ສາທຸ ສາທຸ ສາທຸເດີ ຂ້າຂໍຍໍມືໄຫວ້ ອວຍກຸງທວຍເທບ ຜູ້ມີລິດເດດກຳ ພະລາລົ້ນດອກລື່ນຫຼາຍ ຂໍເຊີນຍົວລະຍາດຍ້າຍເຂົ້າມາສູ່ພິທີກຳ ກຸງຄາທຳມົງຄົນ ແຕ່ງກຸສົນດີດ້ວຍ ເຊີນມາອວຍອົງເອື້ອ ຄາຖາດອກພາຍແຜ່ ໃຫ້ແກ່ຝູງຂ້ານ້ອຍ ຜູ້ຄອຍໄດ້ວ່າຊື່ນຊົມ ພະນົມກ່ອນແລ້ວກາບກົ້ມ ຂໍເຊີນເທບເທວະດາ ວ່າ ສັກເຄກາເມ ທ່ານຜູ້ເນົ່າກາມາ ຢູ່ສະຫວັນທັງຫົກຊັ້ນ ຈະຮູ້ເປັນ ທວຍເທວັນຜູ້ເນົ່າຫ້ອງ ເທິງສະຫວັນຊັ້ນໃຫຍ່ ຮູປະພົບເທບໄທ ໃຫ້ໄວຟ້າວຂ່າວສານ.